ରାମଚନ୍ଦ୍ରଙ୍କ ମଇଳା ପୋଷାକ ଯୋଗୁଁ ବିମାନରେ ଥିବା ସମସ୍ତେ ତାଙ୍କୁ ଭିକାରୀ ଭାବି ଘୃଣା କରୁଥିଲେ। କିନ୍ତୁ କିଛି ସମୟ ପରେ ସମଗ୍ର ବିମାନରେ ଥିବା ଲୋକ ତାଙ୍କୁ ଠିଆ ହୋଇ ଅଭିବାଦନ କରିବାକୁ ବାଧ୍ୟ ହୋଇଥିଲେ। କାହିଁକି? ଆସନ୍ତୁ ଜାଣିବା ସେଦିନ କ'ଣ ଘଟିଥିଲା ଏବଂ ସେହି ରହସ୍ୟମୟ ବ୍ୟକ୍ତି ଜଣକ କିଏ ଥିଲେ। ଏହା ଦିଲ୍ଲୀରୁ ମୁମ୍ବାଇକୁ ସକାଳର ବିମାନ ଥିଲା। ଯାତ୍ରୀମାନଙ୍କ ଶବ୍ଦରେ କ୍ୟାବିନ୍ ଗୁଞ୍ଜରିତ ହେଉଥିଲା। ସମସ୍ତେ ସେମାନଙ୍କ ସିଟ୍ ଖୋଜିବାରେ ବ୍ୟସ୍ତ ଥିଲେ। ଏହି ଆଧୁନିକ ଭିଡ଼ରେ ହଠାତ୍ ଏକ ଅନନ୍ୟ ବ୍ୟକ୍ତିତ୍ୱ ଥିବା ଜଣେ ବ୍ୟକ୍ତି ପ୍ରବେଶ କଲେ। ତାଙ୍କର ବୟସ ପ୍ରାୟ 55 ବର୍ଷ। ତାଙ୍କର କଳା ଚର୍ମ ସ୍ପଷ୍ଟ ଭାବରେ କ୍ଳାନ୍ତତା ଦ୍ୱାରା ଚିହ୍ନିତ। ତାଙ୍କର ଅପରିଷ୍କାର କେଶ ଏବଂ ତାଙ୍କ ମୁହଁ ଗଭୀର ଦୁଃଖିତ ଦେଖାଯାଉଥିଲା। ସେ ଭିଡ଼ ମଧ୍ୟରେ ମଧ୍ୟ ଅଲଗା ଠିଆ ହୋଇଥିଲେ। ସେ ଏକ ପୁରୁଣା ବ୍ଲେଜର ପିନ୍ଧିଥିଲେ। ତାଙ୍କ ସାର୍ଟର ଉପର ବଟନ ଖୋଲା ଥିଲା। ତାଙ୍କ ମୁହଁ ସହରାଞ୍ଚଳ ଦେଖାଯାଉଥିଲା, କିନ୍ତୁ ତାଙ୍କର ସାମାଜିକ ସ୍ଥିତି ଚିହ୍ନିବା କଷ୍ଟକର ଥିଲା। ସେ ତାଙ୍କ ଟିକେଟ୍ ଦେଖାଇଲେ, 16 ନମ୍ବର ଝରକା ସିଟ୍ ପାଇଲେ ଏବଂ ବସିଗଲେ। ତାଙ୍କୁ ଦେଖି ତାଙ୍କ ପାଖରେ ବସିଥିବା ଜଣେ ଆଧୁନିକ ମହିଳା ତାଙ୍କୁ ଘୃଣାରେ ଚାହିଁଲେ ଏବଂ ତାଙ୍କ ନାକରେ ରୁମାଲ ଲଗାଇଲେ। ତାଙ୍କ ଆଖିର ଭାବ ବହୁ କଥା କହିଦେଲା। ଏହି ବ୍ୟକ୍ତି କ'ଣ ପ୍ରକୃତରେ ଏହି ବିମାନର ଯାତ୍ରୀ ଥିଲେ? ନେହା ନାମକ ଜଣେ ଏୟାର ହଷ୍ଟେସ୍ ତାଙ୍କୁ ଦୂରରୁ ଦେଖୁଥିଲେ। ସେ ସନ୍ଦେହଜନକ ଭାବରେ ତାଙ୍କ ପାଖକୁ ଯାଇ କହିଲେ, କ୍ଷମା କରିବେ ସାର୍, ମୁଁ ଆପଣଙ୍କ ବୋର୍ଡ଼ିଂ ପାସ୍ ପୁଣି ଦେଖିପାରିବି କି? ଲୋକଟି ଶାନ୍ତ ଭାବରେ ହସି କହିଲା, ହଁ, ନିଶ୍ଚିତ ଭାବରେ। ଏୟାର ହଷ୍ଟେସ୍ ନେହା ବୋର୍ଡ଼ିଂ ପାସ୍ ନେଇ ସନ୍ଦେହଜନକ ଭାବରେ ତାଙ୍କୁ ଚାହିଁଲେ। ତାପରେ ମୁଣ୍ଡ ହଲାଇ ସେ ପଛକୁ ଫେରିଗଲେ। କିଛି ନ କହି ଲୋକଟି ଝରକା ଦେଇ ମେଘକୁ ଚାହିଁଲା। ତାଙ୍କ ପାଖରେ ବସିଥିବା ଜଣେ ବ୍ୟକ୍ତି ଆଉ ସହ୍ୟ କରି ନ ପାରି ଏୟାର ହଷ୍ଟେସ୍କୁ ଡାକି କହିଲେ, ଦୟାକରି ମୋର ସିଟ୍ ବଦଳାନ୍ତୁ। ଏହି ଲୋକଟି ଅଦ୍ଭୁତ ଗନ୍ଧ କରୁଛି। ଏପରି ଯାତ୍ରା କରିବା ଅସମ୍ଭବ। ନେହା ଅସହାୟ ଭାବରେ କହିଲେ, ମ୍ୟାଡାମ୍, ମୁଁ ବହୁତ ଦୁଃଖିତ। ବିମାନ ପୂର୍ଣ୍ଣ, ଗୋଟିଏ ବି ସିଟ୍ ଖାଲି ନାହିଁ। ଆଜି ତୁମକୁ ଟିକେ ଆଡଜଷ୍ଟ କରିବାକୁ ପଡ଼ିବ। ମହିଳାଟି ବିରକ୍ତରେ ମୁହଁ ବୁଲାଇ ପଛକୁ ବସିଗଲା। ରାମଚନ୍ଦ୍ର, ଯିଏ ସବୁ କିଛି ଅଣଦେଖା କରୁଥିବା ପରି ମନେ ହେଉଥିଲା, ତାଙ୍କର ନଜର ବାହାରେ ଆକାଶର ଉପରେ ସ୍ଥାପିତ ଥିଲା। ଠିକ୍ ସେତିକିବେଳେ ତାଙ୍କ ପାଖରେ ଥିବା ସିଟ୍ରୁ କେହି ଜଣେ ଚିତ୍କାର କରି କହିଲା, ହେ ରାମଚନ୍ଦ୍ର, ତୁମେ ଏଠାରେ ଅଛ? ଲୋକଟି ଆଶ୍ଚର୍ଯ୍ୟ ହୋଇ ଉପରକୁ ଚାହିଁଲା। ତୁମେ ମୋତେ ଚିହ୍ନି ପାରିଲ ନାହିଁ? ମୁଁ ଭାଗୀରଥୀ ଥିଲି। ଆମେ ସ୍କୁଲରେ ଏକାଠି ପଢ଼ୁଥିଲେ। ପରିଚୟ ଦେବା ମାତ୍ରେ ରାମଚନ୍ଦ୍ର ହାଲୁକା ହସିଲେ। ଭାଗୀରଥୀ ଆଗକୁ କହିଲା, ତୁମେ କଲେଜ ଟପର ଥିଲ, ପ୍ରତ୍ୟେକ ପରୀକ୍ଷାରେ ପ୍ରଥମ, ଏବଂ ଆଜି ତୁମେ ନିଜ ସହିତ କ'ଣ କରିଛ? ତୁମେ ଏମିତି ପୋଷାକ ପିନ୍ଧି ଇକୋନୋମି କ୍ଲାସରେ ଯାତ୍ରା କରୁଛ? ମୋତେ ଦେଖ, ଏକ ବହୁରାଷ୍ଟ୍ରୀୟ କମ୍ପାନୀର ସିଇଓ, ମାସକୁ ଲକ୍ଷ ଲକ୍ଷ ଟଙ୍କା। ତାଙ୍କ କଥାରେ ବନ୍ଧୁତା ଅପେକ୍ଷା ଅଧିକ ଅହଙ୍କାର ଥିଲା। ରାମଚନ୍ଦ୍ର ଶାନ୍ତ ଭାବରେ ଉତ୍ତର ଦେଲେ, ଏବଂ ଏହା ଏକ ଲମ୍ବା କାହାଣୀ ଭାଗୀରଥୀ, ମୁଁ ସମୟ ପାଇଲେ ତୁମକୁ କେବେ କହିବି। ସେ ତାଙ୍କ ବ୍ୟାଗ୍ ଖୋଲି ପୁରୁଣା ଫ୍ରେମ୍ ଚଷମା ବାହାର କଲେ। ତାଙ୍କ ହାତ ଟିକେ ଥରିଲା, କିନ୍ତୁ ତାଙ୍କ ଆଖି ଇସ୍ପାତ ପରି ଦୃଢ଼ ଥିଲା। ଠିକ୍ ସେତିକିବେଳେ ବିମାନ ଟିକେ ଝଟକିଲା ଏବଂ ସେ ଟିକେ ତଳକୁ ନଇଁ ପଡ଼ିଲେ। ଯାତ୍ରୀମାନଙ୍କ ମଧ୍ୟରେ ଟିକିଏ ଆତଙ୍କ ଖେଳିଗଲା। ଏୟାର ହଷ୍ଟେସ୍ ନେହା ଇଣ୍ଟରକମ୍ ମାଧ୍ୟମରେ ଘୋଷଣା କଲେ, ସମ୍ମାନିତ ଯାତ୍ରୀମାନେ, ଦୟାକରି ଆପଣଙ୍କ ସିଟ୍ରେ ରୁହନ୍ତୁ ଏବଂ ଆପଣଙ୍କ ସିଟ୍ ବେଲ୍ଟ ବାନ୍ଧି ଦିଅନ୍ତୁ। ଆମେ ସାମାନ୍ୟ ଅଶାନ୍ତି ଅନୁଭବ କରୁଛୁ। ଭୟ କରିବାର କୌଣସି ଆବଶ୍ୟକତା ନାହିଁ। ସବୁକିଛି ନିୟନ୍ତ୍ରଣରେ ଅଛି। କିନ୍ତୁ ପରିସ୍ଥିତି ଦ୍ରୁତ ଗତିରେ ବିଗିଡ଼ିବାରେ ଲାଗିଛି। ହଠାତ୍ ଏକ ଜୋରଦାର ଝଟକା ସମଗ୍ର ବିମାନକୁ ଥରାଇଦେଲା। ଯାତ୍ରୀମାନଙ୍କ ମଧ୍ୟରେ ପ୍ରାର୍ଥନା ପ୍ରତିଧ୍ୱନିତ ହେଲା। ଠିକ୍ ସେତିକିବେଳେ କ୍ୟାବିନ୍ର ଦ୍ୱାର ଖୋଲିଗଲା ଏବଂ ନେହା ବାହାରକୁ ଦୌଡ଼ି ଆସି କହିଲେ, ଭୟରେ ତାଙ୍କ ମୁହଁ ଫିକା ପଡ଼ିଗଲା। ତାଙ୍କ ଓଠ ଥରି ଉଠିଲା। ସେ ଚିତ୍କାର କରି କହିଲେ, ଦୟାକରି ତୁମମାନଙ୍କ ମଧ୍ୟରୁ କେହି ଡାକ୍ତର ଅଛନ୍ତି କି? ଏହା ବହୁତ ଜରୁରୀ। ଡାକ୍ତର ଆନନ୍ଦ ରଥ ନାମକ ଜଣେ ମଧ୍ୟବୟସ୍କ ବ୍ୟକ୍ତି ଠିଆ ହୋଇ କହିଲେ, ମୁଁ ଜଣେ ଡାକ୍ତର। ସେ ଶୀଘ୍ର କକ୍ପିଟ୍ ଆଡ଼କୁ ଚାଲିଗଲେ। କିଛି ସମୟ ପରେ ସେ ଚିନ୍ତିତ ମୁହଁ ନେଇ ଫେରିଆସିଲେ ଏବଂ କହିଲେ, ପାଇଲଟଙ୍କୁ ହଠାତ୍ ଷ୍ଟ୍ରୋକ୍ ହୋଇଛି। ସେ ବେହୋସ ହୋଇଯାଇଛନ୍ତି ଏବଂ ବିମାନ ଉଡ଼ାଇବା ପାଇଁ କୌଣସି ଅବସ୍ଥାରେ ସେ ଠିକ୍ ନାହାନ୍ତି। କ୍ୟାବିନ୍ ଉପରେ ନୀରବତା ଘଟିଗଲା। ପାଇଲଟ ଅସୁସ୍ଥ ଥିଲେ ଏବଂ ବାହାରେ ଏକ ଭୟଙ୍କର ଝଡ଼ ହେଉଥିଲା।
सह पायलट कैप्टेन संदीप एका परिस्थिति को संभाळिबा ପାଇଁ संघर्ष करुथिले। नेहा थरी उठिथिबा स्वରରେ पुणी घोषणा कले, तुम मानक मध्यरु केही अछंती कि केही विमान उड़ाई पारिबे कि? परिस्थिति बहुत गंभीर। यात्री मानक मुह भयरे थंडा होई जाइथिला। जेतेबेले मृत्यु एते निकटतर आउ कौनसी उपाय नाही, सेही मुहूर्तरे शांत दुखी व्यक्ति रामचंद्र तांका हाथ उठाइले। तांका आखि एबे आत्मविश्वास रे चमकुथिला। तांका पाखरे बसिथिबा भागीरथी चित्कार करी कहिले, रामचंद्र तुमे विमान उड़ाइब? तुमे आम समस्तଙ୍କୁ मारिदेव, आउ काहाकु खोजो? अन्य यात्री माने भयभीत होई प्रतिवाद कले, तुमे कौन एही भिकारी भले लोकंको विमान चलाइबाकु देव? तुमे कौन भल काहाकु पाइल नाही? नेहा संकोच रे पचारिले, सार तुमे कौन प्रकृତରେ विमान उड़ाई पारिब? रामचंद्र स्थिर दृष्टि सहित उत्तर देले, हाँ मु जाने, मु शेष थर पाई 10 वर्ष पूर्व उड़ाई किंतु मु चेष्टा करि परिबी। तांको शांत स्वर रे किछि थिला जहा समस्तंकु चुप करिदेला। कॉकपिटनरु कैप्टेन संदीप चित्कार करी कहिले, जदि से अभिज्ञ तेबे तांको शीघ्र पठांतु, मु एका एहाकु संभाली पारिबे नाही। रामचंद्र ठिया हेले। तांको चालिबारे एक दृढ़ता थिला। तांको चाली बदली जाइथिला। प्रत्येक पदक्षेपरु आत्मविश्वास विकिरण हेउथिला। से कॉकपिट रे प्रवेश करी नियंत्रण पैनल को चाहिए। तापरे एक हेडसेट लगाई से नियंत्रण टावर सहित जोगाजोग कले। दिल्ली कंट्रोल, ए हेउची कैप्टेन रामचंद्र पाल ओरफ अशोक। आमर पायलट असुस्थ, आमको जरूरीकालीन अवतरण पाई अनुमति आवश्यक। कैप्टेन अशोकଙ୍କ नाम शुणी सह पाइलट संदीपଙ୍କ आखि आश्चर्य विस्तार होईगला। एही नाम विमान जगत रे एक जीवंत किंवदंती थिला। 21 वर्ष पूर्वे एही व्यक्ति एक भयंकर झड़ समय रे एकाकी 311 जन यात्री को ने एक विमान को सुरक्षित भाव में अवतरण करथिले। सेतेबेले तांकर बयस मात्र 27 वर्ष थिला, किंतु 10 वर्ष पूर्वे एक यांत्रिक त्रुटि जोगु तांको निलंबित करा जायथिला। सेही दिन से कहिथिले, मोर अपेक्षा शेष होईची। एही खबर कैबिन रे व्यापीबा मात्रे जो माने किछि समय पूर्व रामचंद्र को अपमानित करथिले सेमानंक मुह लज्जारे लाल होईगला। नाकरे रुमाल धरिथिबा महिला मुंड नुआई बसिथिले। भागीरथींक मुह फिका पड़ीगला। बाहर झड़ प्रबल होइथिला, किंतु कॉकपिट रे रामचंद्रंक हाथ दक्षतार सहित काम करुथिला। तांकर प्रत्येक निर्देश सठिक थिला। किछि समय परे विमानटी बिना झटकारे रनवे को छुईला। यात्री माने आश्वस्तिर निश्वास नेले। अवतरण अदृश्य थिला। से जादू काम करिथिले। जेतेबेले रामचंद्र कॉकपिटरु बाहरी आसिले, तांका मुहरे एक अद्भुत शांति थिला। जो यात्री माने तांको भिकारी बोली भाभी भूल करथिले, से माने दोषी भावरे मुंड नुआई सेठारे ठिया होइथिले। संदीप दौड़ी जाई कहिले, भाई तुमे प्रकृतरे अशोक, तुमे एबे भी श्रेष्ठ, मु तुमठारु हारी गली। रामचंद्र हसी कहले, यह जितिबा किंबा हारिबा विषय रे नुहे संदीप, मु केवल मोर आत्मविश्वास हराइथिली। आज मु याको फेरी पाइछि। विनोद जड़े एयरलाइन्स अधिकारी भिड़ मध्य दे पाद दे मुंड नई कहले, महाशय आमे तुमर विमान प्रदर्शन को लाइव ट्रैक करिथिलु। आमर बोट तुमको फेरिबा को चाहुची। रामचंद्र आकाश को चाहि शांत भावरे कहले, सेमाने मोर चाकरी छड़ाई नैथिले, किंतु सेमाने मोर साहस छड़ाई पारले नाही। एहा सुनी विमानर समस्त यात्री कौनसी निर्देश बिना गोटे परे गोटे ठिया हेले। समग्र कैबिन करताली एवं सम्मान रे गुंजरित हला। किछि समय पूर्व जहाको घृणा करा जाउथिला, से आकाशर प्रकृत नायक होई पारिथिले। समस्ते एही किंवदंती को साल्यूट कले, कारण प्रकृत प्रतिभा केबे पोशाक किंबा दृश्य रे देखा जाए नहीं। बंधुगण, आपणको एही कहानीटी किपरि लागिला हमको कहंतु, एवं आपण केउठारु देखुचंती दयाकरी एक मंतव्य दियंतु। जदि आपण कहानीटी को उपभोग करिसंती, तेबे आम चैनल को लाइक शेयर एवं सब्सक्राइब करने को भूलंतु नहीं। से पर्यंत धन्यवाद। नमस्कार। जय जगन्नाथ।